ደለ ተሌኩም ሰላመትነ ትከበቶ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 21 ዲሰምበር ሰነት 2024 ዱሉይ ለሀለ አክባር እቀርብ እግልኩም። ከሰልፍ ርእስ አክባር። ርኢስ ኢሳያስ አፈወርቂ ፍንቱይ ልኡክ ጅምሁርየት ቻይና ዲብ ቀር አፍሪቅያ እንደ ትከበተ ሀድገ ምስሉ። ዲብ ከረን መሻረከት ሸባብ ወአንሳት ዲብ ወራታት ሐርስ ለአወቅል ወዐለ ገብአ። እዳረት አቅሊም ቅብለት በሐር ቀያሕ ወራታት ሕፍዘት ማይ ወትርበት እብ ለትደቀበ እግል ልትሸቄ ዲቡ ሐበረት። ምን አክባር ካርጅ፣ ፈረንሳ ዐሳክራ ምን ዱለት ጫድ ተፈግር። ዲብ ኩባ መኔዕ በይን አሜሪካ ለልትቃወም ርሒብ አሴራር ሰላም ገብአ። ሕኩመት መላዊ፣ አሜሪካ ምን ደውለተ ለትትዛበዮ አሻም ቃሊ ደራይብ እግል ትድፋዕ ዲቡ ትጣለብ ምና። ምን አርእስ አክባር ዲብ ተፋሲሉ። ርኢስ ኢሳያስ አፈወርቂ ዮም 21 ዲሰምበር ዲብ ሳዖታት ቀደም ድህር ዲብ ዐዲ ሀሎ ፍንቱይ ልኡክ ጅምሁርየት ቻይና ዲብ ቀር አፍሪቅያ ሰፊር ሹ ቢንግ እንደ ትከበተ ሀድገ ምስሉ። ርኢስ ኢሳያስ ወሰፊር ሹ ዲበ ጀልሰቶም ዲብ ዕላቃት ክልኢተን ድወል እግል ኤረትርያ ወድወለ መንጠቀት እተ ከስስ ቅደይ ወእግለን ለለአረቤሕ ተጠውራት ካርጅ፣ ክምሰልሁመ እብ አሳስ እጅትማዕ ሜርሐት ድወል አፍሪቅያ ወቻይና፣ ሕኩመት ጅምሁርየት ቻይና ዲብ ቀር አፍሪቅያ እግል ቲደዩ ለበ ስታት ዐማር ወገበይ ፈዓልየቱ ዲቡ እንደ አተርከዘው ሀድገው። ዲብለ ህድግ ሰፊር ሹ ቻይና ምስል ድወል ቀር አፍሪቅያ እብ ዓመት ወምስል ኤረትርያ ህዬ እብ ፍንቱይ ዲብ ለትወድዩ ጽምዶ፣ አድመኖት ሰላም ወመስኩበት ምህም ጋር ክምሰልቱ እንደ ወደሐ፣ ቻይና አውለውያት በራምጅ ዐማር ሕኩመት ኤረትርያ ዳምነት እቱ ሰበት ተ፣ ሐዞተ እግል ቲደ ዲቡ ዱሊት ክምሰል ህሌት አከደ። ፍንቱይ ልኡክ ጅምሁርየት ቻይና ዲብ ቀር አፍሪቅያ ሰፊር ሹ ቢንግ እግል ኤሪና እተ ለሀበየ ሐብሬ፣ ዲብለ ተሀደገ ቅደይ መንጠቀት ወካርጅ ሕኩማት ኤረትርያ ወቻይና ለልትሻበህ ፈሀም ወመዋቅፍ ክምሰል በን እግል ልትአከድ ክምሰል ቀድረ ዲብ ወዴሕ፣ ሕኩመት ቻይና ዲብ መጃላት ዐማር ወአምን ምስል ድወል ቀር አፍሪቅያ እግል ትሽቄ ዱሊት ክምሰልተ ሸርሐ። ዲብለ ህድግ ወዚር ካርጀት ኤረትርያ አሰይድ ዑስማን ሳሌሕ ወሰፊር ጅምሁርየት ቻይና ዲብ ኤረትርያ ሚስተር ሊ ጂያንግ ሓድራም ዐለው። ርኢስ ኢሳያስ አፈወርቂ እተ ሐልፈ ወሬሕ ሰብተምበር ሰነት 2024 ዲብ ቻይና እተ ገብአት ጀልሰት ሜርሐት ቻይና ወአፍሪቅያ ሹሩክ ክምሰል ዐለ ለልትዘከር ቱ። ፍንቱይ ልኡክ ጅምሁርየት ቻይና ዲብ ቀር አፍሪቅያ ሰፊር ሹ ቢንግ እተ ሐልፈ ወሬሕ አፕሪል ዲብ ኤረትርያ እለ ለትመስል ዝያረት ዋዲ ክምሰል ዐለ ለልትዘከር ቱ። ሸባብ ወአንሳት ዲብ ወራታት ሐርስ ለወቅል ወዐለ ዲብ መዲነት ከረን ገብአ። መንሱር ዐስማን ዝያድ ተፋሲል እግል ትቀድም ግናቱ። እት አቅሊም ዐንሰበ መሻረከት ሸባብ ወአንሳት ዲብ ወራታት ሐርስ እግል ልትወቀል ለሀደፉ ወዐለ፣ እት ዮም 19 ዲሰምበር ዲብ ከረን ገብአ። መስኡል መመቅርሓይት ልጅነት አሰይድ አዛዚ ብረኸትአብ እት ለአስመዐያ ከሊመት፣ ለወዐለ አተላላይ ናይለ እብ ደረጀት ወጠን ገብእ ለጸንሐት መሻረከት ሕበር ሸባብ ወአንሳት ዲብ ዐማር ሐርስ ለለአትናይት ወዕላታት ክምቱ እት ለሐብር፣ እት መጃላት ሐርስ ምህዞ ወስናዐት ለሸቁ እግል ልትአመሮ፣ ክምሰልሁመ አርዛቅ ኩልየት ሐርስ ሐመልማሎ እግል መትነፈዕ ወመሻረከቶም እግል ትዕቤ ክም ትነዘመ ሐበረ። ምዲር ዓም ቅስም ሐርስ ወአርድ አሰይድ ገብረመስቀል ተወልዴ እብ ጀሀቱ፣ ውዛረት ሐርስ እት ብግስቱ ለህሌት ናይ ሐምስ ሰነት ስትራቴጅያይ ስታት እግል ልትዐወት፣ መሓብር ወጠን ዲብ መጅተማዕ መትመዳድ ሰኒ ለቡ መትነዛም ሰበት ቡ፣ ዲብ ዐማር ሐርስ ለለህለ እሉ ዶር እብ ቀላል ክም ኢልትርኤ አፍሀማ። መትነዛም ቅወት ሰበት ቱ፣ ንዝም መቅደረት ሸባብ ወአንሳት ዲብ አውለውያት ዐማር ሐርስ አትፈረሮት ምህም ጋር ቱ ለቤላ አሰይድ ገብረመስቀል፣ ለህላ አብካት ጠቢዐት ወአርዛቅ እንደ ትነፈዕና፣ ለሀደፍ እግል ልትዐወት ምስል እግል ልትከደም አትፋቀደ። መሻርከት ለበርናምጅ ሐዞቱ ውቅል ሰበት ተ፣ አተላላዩ እግል ልደመን፣ ፈሀም ሐረስቶት እግል ልዕቤ፣ አትፋዝዖት እግል ልግበእ፣ ፈሀም ሸባብ ዲብ ሐርስ እግል ሊዚድመ፣ ተእሂል እግል ልትነዘም እሎም፣ ክምሰልሁመ ለትመሳና ሐርስ ዓኢለት እብ ርሒቡ እግል ልትሸቀ ዲቡ ለልብል አፍካር ቀደመው። ወዚር ሐርስ አሰይድ አረፋይነ በርሄ እተ ቀደመየ ከሊመት፣ አርሐቦት መትነፋዕ ቀፎታት ስሙይ እት በርናምጅ ደማን ወቅዛእ ለበ ሙነት እግል ኩሉ ወዲብ ኩሉ ለነፍዕ ክምቱ እት ወድሕ፣ እሊ እብ ደረጀት ወጠን ስታት ፋግር እግሉ ለሀላ ወቀይ እግል ልትዐወት እብ ተአስትህል እግል ልትከደም እቱ ትወሳ። ዲብ ደንጎባ ሓክም አቅሊም ዐንሰባ ሰፊር ዐብደለ ሙሳ፣ ሕፍዘት ማይ ወትርበት ዲብ ዐቦት ሐርስ ዶር ውቁል ሰበት ቱ፣ ዲብ ትትሐዘ ደረጀት እግል ልብጸሕ፣ እዳረት ወክሎም መዓወነታ፣ ክምሰልሁማ መአሰሳት ብዕዳት ምስል ሰብ ምህነት ሐርስ ሕበር እግል ልሽቀው አተንበሃ። ዲብለ ወዕላ፣ እብ ቅስም ሐርስ መሕበር ወጠን አንሳት፣ መሕበር ወጠን ሸባብ ወኩልየት ሐርስ ሐመልማሎ ለዳላ ክቱብ ሕፍዝ ልትቀደም ዲብ ሀላ፣ እብ ሸባብ ለፈራ ምህዞ ወስናዐት ህዬ እግል ዕፈ ቀርባ። ሐምደኪ መንሱር ዐስማን። እዳረት አቅሊም ቅብለት በሐር ቀያሕ ወራታት ሕፍዘት ማይ ወትርበት እብ ዓመት ሽቃይ ባስካት ማይ፣ አሰ ሐባብ፣ ወራታት ከደማት እጅትማዕየት፣ ክምሰልሁመ ረዘቆት ጂኦግራፍያይ ወእሕሳእያይ ንዛም ሐብሬ እብ ለተረደ እግል ልትሸቀ ዲቡ፣ እት ዮም 18 ወ19 ዲሰምበር ዲበ ወዴቱ ጌማም ሐበረት። ወራታት ሐርስ ዲቡ ለአተንከበ ተቃሪር፣ ማይ እግል ሸዐብ፣ ተዋብ ወዐማር ጀራዲን እግል ልትደመን፣ ዲብ ምዴርያት አፍዐበት፣ ቅሮረ ወአዶብሐ፣ ሐድ ሰር ሚልዮን ምትር ምክዓብ ማይ እግል ልጽበጥ ለቀድር አርበዕ ከዛናት ክምሰል ተማ፣ ክልኦት ከዛን ህዬ ዲብ ምዴርያት ናቅፋ ወግንዳዕ ልትሸቀው ክምሰል ህለው ተውዴሕ ትቀደመ። እምበል እሊመ፣ ዲብ ምዴርያት ፎሮ ወአፍዐበት ረሀያታት ልትበነ ክምሰል ሀላ፣ ዲብ ምዴርያት አፍዐበት ባጼዕ ሽዕብ፣ ፎሮ ወግንዳዕ ዲብ አትሳናይ ዐግምት ካረሮት መዳንን፣ ሽቅየት አክረት ወአሽራት ወራታት ሰኒ ክምሰል ትሸቀ ተሐበረ። ዓፍየት እበ ከስስመ መትመዳድ ፍድኢት እንካኒፎ ወሩቤላ ወተውዜዕ ቪታሚን ኤ 92 ምእታይት ክምሰል ዐለ፣ ዲብ እስበዳልየት ባጼዕ እብ መዓወነት ኤሪትርይን ወሱዳንይን ሐካይም እግል 918 መዋጥን ዐመልያት ቅርሐት ዕን ክምሰል ገብአ፣ እበ ትዘልም ለህሌት ከረም ስሕል ቅዝር ወብዕድ መቃይስ ህዬ ዛህረት ሕማም ጥጋዕ እግል ትብዛሕ ክምሰል በዝሐት ተሐበረ። ዲብ መጃል ተዕሊም ዲብ ብሩር ሰብዕ ሐዳይስ መዳርስ ረውደት ዲብ ልትፈተሐ፣ ዲብ ምዴርያት አፍዐበት ወአዶብሐ መናበረት ስብክ ወስግም ለነብሮ መዋጥኒን እግሎም ከደማት ለለሀይበ ሰለሰ ሐዳይስ መዳርስ ክምሰል ትፈተሐያ፣ ሐቴ መድረሰት ቦርዲን ናይ ጸማይም ዲብ መሓባር ክድመት እግል ተሀብ ክምሰል አንበተት፣ ክምሰልሁመ መድረሰት ፈንቅል ባጼዕ እግል ጸማይም ደረሰ አወላይ ፍስል አድረሶት ክምሰል አንበተት እተ ትቀደመ ተቃሪር ትወደሐ። ሰብ ሽርከት ዲብለ ትቀደመ ተቃሪር ክምሰል ሀድገው፣ ዲብ አስነዮ ጽርግያታት፣ ሸቲል ወቀተሪ፣ አደቃብ ንዛም ሐብሬ ክምሰልሁመ ሐየቦት ደራይብ ንዋይ ወአርድ እብ ተስትህል እግል ልትሸቀ ዲቡ ትፋነው። ዲብ ደንጎበ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሀ ዲበ አቅሊም ለሀለ መሓግዝ እግል ልርሄ ወሐል ዳይም እግል ልርከብ ገብእ ለሀላ በራምጅ እንዴ ሸርሐት፣ እት ለትመጽእ ለህሌት ሰነት ጽቡጥ ለሀላ በራምጅ እበ ከስስ ተፋሲል ሐብሬ ቀደመት። ዲብ ዐድ ዕጥቀት ምዴርየት ማይ-ዐይኒ እብ ሐድ 7 ሚልዮን ናቅፋ እግል አዳም ወንዋይ ከደማት ለልሀይብ ከዛን ልትበነ ሀላ። እግል ደገጊት ዕጥቀት ወዐድ ፈርት ከደማት እግል ለሀብ እብ እመን ወእስመንቲ ልትሸቀ ለሀለ ከዛን ዝያድ 200 አልፍ ምትር መካዕብ ማይ እግል ልጽበጥ ወለከልል ለቀድር እት ገብእ፣ 12 ምትር ሪም ወ120 ምትር ስምጥ ክምሰል ለሀለ እግሉ፣ ለሸቅል መርሕ ለሀላ መሀንድስ አስመላሽ የማነ ሐበረ። እስክ እለ 75 ምእታይት ናይለ ሽቅል ታምም ክምሰል ሀላ፣ ክምሰል ታመ ህዬ መሐገዝ ማይ ጭሩይ ደገጊት እት ረአስ አርሀዮቱ፣ ወራታት ዐማር መስኖ ዲብ አፍይሖትመ ሐዞት ዛይደት ክምሰል ተሀለ እግሉ ለሐበረ መሀንድስ አስመላሽ፣ ዲብ ብንየት መሻረከት ውቅል ወዱ ለህለው አንፋር ቅዋት ድፋዕ ወስካን ሐመደ። ዲበ ሽቅል ክስአም ለህለው አንፋር ቅዋት ድፋዕ እተ ሀበወ አራእ፣ ዴሽ ኤረትርያ ክልኦት ሀደፍ ዐማር ወመጋብሀት ክምሰል ቡ ዲብ ለሐብሮ፣ ወራታት ብንየት ለከዛን ዲብለ ስቱት እግሉ ለሀላ ወቅት እግል ልትመም እምበል ሕላለ ከድሞ ክምሰል ህለው አከደው። ስካን ዐዲ ዕጥቀት እብ ጀሀቶም፣ ዲብ ሒን ሐጋይ መሐገዝ ማይ ጭሩይ ክምሰል ዐለ እግሎም እንዴ ሐበረው፣ ምስል ተሚም ለከዛን ለመሐገዝ ሐል ዳይም እግል ልርከብ ለቦም ተ ደማነት ሸርሐው። ዲብ ዕጥቀት፣ ዐዲ ዕጥቀት ወዐዲ ፈርት ዲብ ሐን እዳረት መዲነት ኩዓቲት ለህለያ ደገጊት ተን። እት አቅሊም ምግብ እተ ሐልፈ ሰለስ ሖል እብ ፊራሮ እግል ገማል እብ መሻረከት መጅተማዕ መትፈርረት ኬወ ደረሰ ዲብ ሒን ከረም አንፋር ቅዋት ድፋዕ ክምሰልሁመ እብ ናይ ሕኩመት ወበረ ምን ሕኩመት ለተን መአሰሳት ወሰብ ብሕቶት ምነ ትሸተለ ዕጨይ ለ80 ምእታይት ምኑ ክምሰል በቅለት ሐበረ። ወኪል በዐል ሰልጠት ዕጨይ ወሐይዋናት ከደን አሰይድ አብርሃም ተክሉ እግል ኤሪና ዲበ ለሀበየ ሐብሬ፣ ምን ሰነት 2021 ወእንሰር እተ ሀለ ወቅት ዲብ ድዋራት በለዛ አስክ ሐስያት ምፍጋር ጸሓይ፣ ዲብ ድዋራት ዐዲ ንፋስ አስክ ማይ ድብነት ወግሌዕ ክምሰልሁመ፣ ዲብ ድዋራት እምባደርሆ ወምድር ዛውል እብ መሻረከት ናይ ለትፈናተየ መአሰሳት ወራታት ገማል ሰኒ ክምሰል ትሰርገለ ወድሐ። ለትሸተለ ዕጨይ፣ ዕጨይ አስል ወዕጨይ ምን መዐደይ እንዴ መጽአ ለትዘርአ ዲብ ገብእ፣ ቀላሚጦስ እብ ብዝሐ ወብዕድ ለትፈናተ ጅንስ ለከምከመ ክምሰልቱ ዲብ ወዴሕ፣ ዓቅቢት እብ ለከስስ እሙራም መራቅበት ክምሰል ህለው እሉ፣ ወለዕጨይ ለባትኮመ ዲብ ቃኑን ክምሰል ቀዶመም አፍሀመ። ዲብ ደንጎበ ህዬ ዲብ በራምጅ ሸቲል ዶረን ለአወፍየ ለህለየ መአሰሳት፣ ከፈፍል ዴሽ፣ መሓብር፣ መአሰሳት ብሕት ወምዴርያት እንዴ ሐመዳ፣ ግረ እላመ ዝያደት መትሓፋዝ እግል ልግበእ እቱ ትወሳ። እትለ ሰነት ዮም ዓመት እብ ደረጀት አቅሊም ሐደ 450 ሄክታር እንዴ ትካረረ፣ እግል ወራታት ሸቲል ዱሉይ እግል ልግበእ ስታት ፋግር ምንመ ዐላ፣ ዝያደቱ 604 ሄክታር ክምሰል ትዳላ ለትረከበት ሐብሬ ተአፍህም። ከበር እስትሽሃድ። ዲብ ንዳል እግል ሕርየት እበ ሳደፈዩ ምስክና እት ሐን መራዐየት ውዛረት ዐመል ወመንገፎ እጅትማዕየት ለጸንሐ ገዲም ምናድል ተከስተ ክብሮም ስብሀቱ፣ እት ዮም 20 ዲሰምበር ዲብ 71 ሰነት ዕምሩ እብ ሕማም አስተሽሀደ። ዲብ ወሬሕ ማርስ 1975 ዲብ ቅዋት ሸዐብ ተሕሪር ኤረትርያ ለፈግረ ምናድል ተከስተ፣ ዲብ ወሬሕ ማዮ 1976 ዲብ ሐርብ እበ ሳደፈዩ ክቡድ ጅረሕ ዔጻት፣ እሰልፍ ዲብ ሜዳን ወሐሬ ዲብ ፖርሱዳን ሐቆ ሕርየት ህዬ ዲብ መዐስከር ደንደን መራዐየት ገብእ እግሉ ለዐለት ምሔርባይ ቱ። ዓደት ቀብሩ ህዬ ዮም 21 ዲሰምበር ሰር ምዕል ዲብ መቅበረት ምሔርበት አስመረ ገብአት። ውዛረት ዐመል ወመንገፎ እጅትማዕየት እብ እስትሽሃድ ገዲም ምናድል ተከስተ ክብሮም ስብሀቱ ለአትሰምዐየ ሐዘን ዲብ ሸሬሕ፣ እግል ዓኢለቱ ወመልህያም ንዳሉ ኤማን ወሰብር ለሀበኩም ትብል። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ አቀብለኩም። ድግማን አርሕብ ብኩም። አክባር ካርጅ። ፈረንሳ። ዲብ ጫድ እት ፍርርተን ለጸንሐት ጣኢራት ዲበ ሐልፈያ እሌላት ለሰሐበት ፈረንሳ፣ ምን 20 ዲሰምበር እንደ አንበተት ዐሳክራ ምነ ዱለት ተፈግር ህሌት። ዲብ ጫድ ሐድ 1000 ዐስከሪ ፈረንሳ ክምሰል ዐለው ለሐብር ተቃሪር፣ ወራታት ለፈጊር ዲብ ለተለ እሌላት እግል ልትመም ክምሰል ቀድር ጌማሞም ለሀይቦ ህለው። ቀደም እላመ እሊ ዴሽ ካርጅ ዲብ ደውለተ ክምሰል ኢለአትሐዝያ ሕኩመት ጫድ ዲብ ተሐብር ጻንሐት ተ። ለሕኩመት ምስል ፈረንሳ ለጸንሐ እግለ ውፋቅ ዐስከርየት ወአምን እተ ሐልፈ ወርሕ ኖቨምበር እግል ለአክትም ክምሰል ቀረረት ለልዘከር ቱ። ፈረንሳ ቀደም እላ ዲብ ማሊ፣ ኒጀር ወብርኪናፋሶ እት ፍርርቱ ለዐለት ዴሻ እብ ቀራር ናይለ ድወል ክምሰል አፍገረቱ ለልዘከር ቱ። ዲብ ኩባ ሐዝር ናይ በይን አሜሪካ ለልትቃወም ርሒብ አሴራ ሰላም ዲብ ዮም 20 ዲሰምበር ገብአ። አምኣት አላፍ መሴረት ዲብ ድዋራትላ ዲብ ዓሲመት ሃቫና ለህሌት ሰፋረት አሜሪካ እንደ ጀምዐው፣ ዝያድ 60 ሰነት ዋዲ እቶም ለሀላ ጋብእ ለሀላ መኔዕ እግል ልትረፈዕ ተሐሰበው። ሕኩመት ኩባ፣ ከሳር እቅትሳድ ወመኔዕ አሜሪካ ዲብ ክል ሖል ዲብ ወስክ መጽእ ክምሰል ሀላ እንደ አሸረት፣ እዳረት አሜሪካ እግል ትርፍዑ ምስዳር እግል ትንሳእ ዲብ ተሐብር ጻንሐት ተ። እበ ዲብ ሰነት 1962 ለአትቀረረ ምን ቃኑን በረ ላቱ መኔዕ በይን፣ ዲብ ኩባ እብ ዓመተ ሐድ 930 ቢልዮን ዶላር ከሳር እቅትሳድ ክምሰል ጀሬት ተቃሪር ለሐብር። መጃላት ብትሮል፣ ተዕሊም፣ መዋሰላት ወብናእ እብሊ መኔዕ ለአሰበበዩ እብ ክቡድ ምን ለትደምዐ ቅጣዕ ናይለ ደውለት ክምሰልቱመ ልትአመር። ሕኩመት መላዊ፣ አሜሪካ ምን ደውለተ ትትዛበዩ ለዐለት አሻም ቃሊ ደራይብ እግል ትድፋዕ ዲቡ ረስሚ ጠልበት ምነ። ሕኩመት አሜሪካ ናይለ ሐልፈየ 10 ሰነት ሐድ 310 ቢልዮን ዶላር ለኢትዳፍዐ ደራይብ ክምሰል ሀለ ዲበ ኩባ ሕብርት ህሌት። እሊ ክእነ ዲብ እንቱ፣ መላዊ ምን ምልከት ፈረንሳ ላተ መአሰሰት ብትሮል ወጋዝ 4 ቢልዮን ዶላር፣ ምን ምልክየት ቱርክየ ላተ መአሰሰት ፈርያት ትንባክ ህዬ ሐድ 10 ቢልዮን ዶላር ለኢትዳፍዐ እተይ ክምሰል ባመ ተቃሪር ለአክድ። ምን እለን ሰለስ ዱለት ለልጠለብ ለኢትዳፍዐ ማል፣ ሐድ 300 ዕጹፍ ወጠንያይ ዴን መላዊ ክምሰልቱ ተቃሪር ወዴሕ። እብሊ ህዬ መላዊ ለሰላዲሀ ሐቆመ ሰለመት፣ ዲብ እቅትሳዳ ሐዞት ዛይደት ክምሰል ተሀለ እግሉ ልትጌመም። መላዊ እብ አርዛቅ ፎስፌት፣ ዩራንዩም፣ ሐጺን ወአሻም ቃሊ ለሸምል መዓድን ርዝቅት ክምሰልተ፣ መጃል መዓድን ሐቴ ምእታይት ምን ጅምለት እተይለ ዱለት ሌጠ ክምሰል ደቤ ልትሐበር። ሕኩመት መላዊ ለዐደድ አስክ ሰነት 2006 ዲብ 10 ምእታይት እግል ትወቅሉ ክምሰልበ ሕብርት ጻንሐት ተ። ሓይሳም ወሓይሳት ናይ እለ ሰዓት አክባር እግል አትምም አርእሱ እብ ድግማን። ርኢስ እስያስ አፈወርቂ ፍንቱይ ልኡክ ጅምሁርየት ቻይና ዲብ ቀር አፍሪቅያ ትከበተ። ዲብ ከረን መሻረከት ሸባብ ወአንሳት ዲብ ወራታት ሐርስ ለአወቅል ወዐለ ገብአ። እዳረት አቅሊም ቅብለት በሐር ቀያሕ ወራታት ሕፍዘት ማይ ወትርበት እብ ለትወቀለት እግል ልትሸቀ ዲቡ ሐበረት። ፈረንሳ ዐሳክረ ምን ዱለት ጫድ ተፈግር ህሌት። ዲብ ኩባ መኔዕ በይን አሜሪካ ላልትቃወም ርሒብ አሴራር ሰላም ገብአ። ሕኩመት መላዊ አሜሪካ ምን ደውለተ ትትዛበዩ ለዐለት አሻም ቃሊ ደራይብ እግል ትድፈዕ ዲቡ ትጣለብ ምና። ሓይሳም ወሓይሳት ናይ እለ ሰዓት አክባር ዲላ አተምም። ምሴት ኬር ወበርከት ምስል ለተሌ በራምጃትና።